ມາແຕ່ຕີ 4 ກວ່າພຸ້ນເຈົ້າ ລູກໄອ້ ແຕ່ງອ້ອຍ ແຕ່ງອ້ອຍ ແຕ່ງຂຶ້ນອ້ອຍພຸ້ນ ສະອາດກິບ. ລູກພີ່ກໍລຸກມາຂຶ້ນອ້ອຍ ເປັນຄີບອ້ອຍ ລູກນ້ອງກໍໄປເອົາລົດໄປໂຮງງານ ກໍຕີ 4 ກວ່າ ກໍເອົາໄປໂຮງງານມື້ເຊົ້ານີ້. ມາໄປຕອນຕີ 4 ບໍ່? ເພາະວ່າມັນເອົາລົດມາຈອດຫັ້ນ ມໍໄຊມາຈອດຫັ້ນ ຊາເລ້ງພໍ່ລຸງຊາແລ້ວ ປະຈຳມັນ ລົດປະຈຳມັນ. ພຸ້ນນະ ໜັກຫຼາຍຈົນຕູດກະດົກ. ມັນເຂຍ່າ ມັນວ່າມັນລຶ້ງລົດຄັນນີ້ ມັນຍັງ ລົດມັນບໍ່ຄ່ອຍດັບ ມັນກໍຄືຂັບລົດພໍ່ລຸງຊານັ້ນລະ ດັບດຸ ບໍ່ລຶ້ງເນາະ ແຕ່ກໍຟອດຄືກັນຢູ່ ມັນຫາກເກຍບໍ່ຄືກັນ. ເມຍກູຄືບໍ່ໄປຕັດອ້ອຍ ວ່າຕິ ມາຢືນນີ້ດົນແທ້ຕິ. ທ່ານ້ຳແຂງ ທ່ານ້ຳແຂງ ທ່ານ້ຳກ້ອນ ໄມ່ຕ້ອງສົງໄສ ລໍນ້ຳກ້ອນ. ອັນຢູ່ນຳກັນ ເຮົາວ່າແຮ່ງວ່າ ໂອ້ ຄົນໄດ້ອັນ ຄູ່ຫູໃໝ່ຕິ ຄູ່ຫູໃໝ່ ເຂົ້າກັນແກັບ. ສວຍງາມມາກຄລິບນີ້. ບໍ່ແມ່ນອ້ອຍເຈົ້າຂອງ ມັນຍັງຢາກໄປຖ່າຍຢູ່. ໂອ້ຍ ໃຫ້ຖ່າຍແດ່ ອ້ອຍເພິ່ນກໍໄດ້ ອ້ອຍເພິ່ນງາມ. ອ້ອຍໂຕບໍ່ງາມ. ອ້ອຍໂຕມັນອຸຍູອາຍະ ອ້ອຍເພິ່ນລຽບຮ້ອຍ.